ອົບອຸ່ນມາກທຸກຄົນ, ອົບອຸ່ນທີ່ສຸດ. ການເດີນທາງເຂົ້າມາທ່ຽວປະເທດໄທໃນຊ່ວງເທດສະການສົງການຢູ່ທີ່ປະເທດໄທ ໂດຍສະເພາະກໍແມ່ນເຫດການທີ່ເກີດຂຶ້ນຢູ່ທີ່ສະໜາມບິນສຸວັນນະພູມທຸກຄົນ ກັບການຕ້ອນຮັບຢ່າງອົບອຸ່ນຂອງພີ່ນ້ອງຊາວໄທ ພ້ອມກັບການແຈກປືນສີດນ້ຳຟຣີທຸກຄົນ. ມັນບໍ່ມີທີ່ໄໜທີ່ວ່າຈະທຳໄດ້ແບບນີ້ແລ້ວ. ເມືອງໄທເຂົາໃສ່ໃຈກັບນັກທ່ອງທ່ຽວຕ່າງຊາດຂະໜາດໄໜທຸກຄົນ. ຄລິບທຸກຄລິບທີ່ທຸກຄົນຈະໄດ້ເຫັນ ແລະກະຊົມໄປພ້ອມກັບບ່າວພິມໃນວັນນີ້ທຸກຄົນ. ບ່າວພິມໄດ້ເຫັນ ຂະໜາດວ່າເປັນຄົນລາວຢູ່ທີ່ເມືອງລາວໄດ້ເຫັນກໍຍັງຮູ້ສຶກເລີຍວ່າເມືອງໄທເຂົາຕ້ອນຮັບນັກທ່ອງທ່ຽວທີ່ຈະມາທ່ຽວໃນຊ່ວງເທດສະການສົງການຢູ່ທີ່ເມືອງໄທນັ້ນແບບດີມາກທຸກຄົນ ແລ້ວກໍວາງແຜນກັນຢ່າງດີກັນເລີຍ. ພ້ອມກັບເຫດການຫຼາຍໆຢ່າງທຸກຄົນ, ມື້ນີ້ຈັດໃຫ້ແບບຈຸກໆກັນເລີຍ. ນີ້ຄືໄອເດຍທີ່ໂຄດດີ, ບ່າວພິມຂໍຊື່ນຊົມເລີຍທຸກຄົນວ່າ ການແຈກຂອງທີ່ລະນຶກ ຫຼືວ່າການແຈກປືນສີດນ້ຳໃຫ້ກັບເດັກໆ ພ້ອມກັບຜູ້ໃຫຍ່ແຫຼະ. ເຫັນຮອຍຍິ້ມຂອງນັກທ່ອງທ່ຽວແລ້ວ ບ່າວພິມຍັງຮູ້ສຶກເລີຍວ່າພວກເຂົາດີໃຈມາກທີ່ວ່າຖືກປະເທດໄທຕ້ອນຮັບແບບອົບອຸ່ນແບບນີ້ທຸກຄົນ. ດຽວເຮົາໄປຮັບຊົມຄລິບກັນທຸກຄົນ ໄປ. ມາຊົມກັນເລີຍທຸກຄົນ, ຊຸດໄທສວຍໆ ພ້ອມກັບຄະນະຫຼາຍຄະນະ ທີ່ວ່າມີການໂຊກິດຈະກຳ ໃຊ້ຄຳວ່າໄທແລນ ຫຼືວ່າວັດທະນະທຳໄທເຂົ້າມາຕ້ອນຮັບນັກທ່ອງທ່ຽວຊາວຕ່າງຊາດຢູ່ທີ່ສະໜາມບິນສຸວັນນະພູມທຸກຄົນ. ເຫດການສົດໆຮ້ອນໆເລີຍ ເພາະວ່າເພິ່ງເກີດມາມື້ວານນີ້ນີ້ເອງ ແລະກໍນີ້ເລີຍທຸກຄົນ ພ້ອມກັບໂຊ ເຂົາເອີ້ນວ່າຫຍັງນະ ວັດທະນະທຳໄທໃຊ່ໄໝ? ມີທັງລົດຕຸກໆໄທທຸກຄົນ ທີ່ຕົບແຕ່ງເຂົ້າກັບທີມຂອງເທດສະການສົງການນະ ຢູ່ທີ່ເມືອງໄທທຸກຄົນ. ນີ້ ຂອງລາງວັນ ເອີຍ ບໍ່ແມ່ນຂອງລາງວັນ ຂອງທີ່ລະນຶກທຸກຄົນ. ກໍເໝືອນກັບລາງວັນແຫຼະນະ ມອບໃຫ້ກັບເດັກໆ ທີ່ວ່າເປັນຊາວຕ່າງຊາດທຸກຄົນ ພ້ອມກັບຜູ້ໃຫຍ່ ທີ່ວ່າເດີນທາງເຂົ້າມາທ່ຽວເມືອງໄທ ລົງມາຈາກເຄື່ອງບິນປຶບ ກ້າວຂາເຂົ້າມາສູ່ສະໜາມບິນສຸວັນນະພູມ ກໍໄດ້ຖືກການຕ້ອນຮັບແບບອົບອຸ່ນແບບນີ້ເລີຍນະທຸກຄົນ. ຫຼາຍຄົນບອກເລີຍວ່າມີຄວາມສຸກມາກທຸກຄົນ, ນັກທ່ອງທ່ຽວຊາວຕ່າງຊາດນະ ທີ່ພວກເຂົາໄດ້ຮັບຂອງທີ່ລະລຶກຈາກປະເທດໄທນະ. ການທ່ອງທ່ຽວໄທກໍຖືວ່າຈັດແບບ ໂອ້ໂຫ ເຫັນແລ້ວກໍຍິ້ມໄປຕາມເລີຍທຸກຄົນ. ນີ້ ມອບໃຫ້ໂດຍການ ອະໄລນະ ຫຸ່ນ ເຊີດຫຸ່ນໃຊ່ໄໝ? ທີ່ເມືອງໄທລຽກກັນນີ້ ມີການໂຊສະແດງໃຫ້ດູນະທຸກຄົນ. ແລ້ວກະສະໜາມບິນກໍຖືວ່າປ່ຽນໄປເລີຍນະ, ໄດ້ມີການຕົບແຕ່ງອອກເປັນບັນຍາກາດແບບສົງການໄທນະທຸກຄົນ. ໂດຍສະເພາະກໍແມ່ນເດັກໆນີ້ແຫຼະ ທີ່ຍິ້ມແບບບໍ່ຮຸບທຸກຄົນ, ທັງພໍ່ທັງແມ່ທີ່ວ່າພວກເຂົາມາ ນີ້ ຊາວຕ່າງຊາດທັງນັ້ນເລີຍທຸກຄົນ ໄດ້ຂອງທີ່ລະນຶກໃນຊ່ວງເທດສະການສົງການໄທນີ້ທຸກຄົນ. ງາມແຮງ, ຊຸດໄທກໍສວຍງາມ, ສາວໄທກໍຍິ່ງງາມນະທຸກຄົນ. ບັນຍາກາດກໍຖືວ່າສ້າງສີສັນ ສ້າງຄວາມສຸກໃຫ້ກັບຜູ້ຄົນທີ່ໄດ້ເດີນທາງເຂົ້າມາໃນສະໜາມບິນນະທຸກຄົນ, ທັງຊາວໄທ ຊາວຕ່າງຊາດ ເອເຊຍ ຢູໂຣບ ທຸກຄົນຖືວ່າໄດ້ມາເຈີພາບບັນຍາກາດແບບນີ້ກະ ໂອ້ໂຫ ມີຄວາມສຸກມາກທຸກຄົນ ເຫັນບໍ່? ແຈກຢາຍປືນສີດນ້ຳຟຣີ ເພື່ອຈະໃຫ້ທຸກຄົນກ້າວເຂົ້າມາເມືອງໄທແລ້ວ ໄດ້ໃຊ້ຄຳວ່າສົງການ ໄດ້ຕັ້ງແຕ່ເລີ່ມກ້າວຂາເຂົ້າມາໃນສະໜາມບິນເລີຍແຫຼະນະທຸກຄົນ. ນີ້ ໂອ້ຍ ທຸກຄົນ ທຸກຢ່າງນະ ທຳດ້ວຍໃຈຈິງໆ. ນ້ອງໆກໍຖືວ່າໄດ້ປືນສີດນ້ຳໄປ ພ້ອມກັບຜູ້ໃຫຍ່ທຸກຄົນ. ຮອຍຍິ້ມແຕ່ລະຮອຍຍິ້ມທີ່ອອກມາທຸກຄົນ ຢາກໃຫ້ທຸກຄົນສັງເກດຈາກຊາວຕ່າງຊາດນະທຸກຄົນ, ພວກເຂົາແບບມີຮອຍຍິ້ມແບບດີໃຈແຮງທຸກຄົນ. ດີໃຈແຮງ ທັງຜູ້ຊາຍ ທັງຜູ້ຍິງ ທັງເດັກນະ ທັງຜູ້ໃຫຍ່. ຖືວ່າຄວາມສຸກທຸກຢ່າງທີ່ເກີດຂຶ້ນນີ້ທຸກຄົນ ຍິ້ມແບບຕື່ນເຕັ້ນນະ. ນ້ອງໆກໍຖືວ່າໄດ້ປືນສີດນ້ຳຟຣີໄປ. ຖືວ່າອ້ອມຮອບສະໜາມບິນກັນເລີຍນະ ທັງນອກທັງໃນທຸກຄົນ ມີການແຈກຢາຍ. ນີ້ແຫຼະຄືເປັນສິ່ງໜຶ່ງທີ່ເມືອງໄທເຂົາທຳເຕັມທີ່ທຸກປີນະ, ແຕ່ລະປີກໍຈະມີກິດຈະກຳແບບນີ້ ທີ່ວ່າແຕກຕ່າງກັນອອກໄປ. ປີຜ່ານມາບ່າວພິມກໍທຳນະທຸກຄົນ, ແຕ່ວ່າຈະບໍ່ໄດ້ເຫັນການ ອະໄລນະ ເອີ້ນຄວາມສຸກທີ່ວ່າເກີດຂຶ້ນແບບເຕັມປ່ຽມແບບນີ້ນະທຸກຄົນ. ນີ້ ນ້ອງໆກໍຖືວ່າ ໂອ້ຍ ດີໃຈແຮງທຸກຄົນ. ແຈກຢາຍໃຫ້ທຸກຄົນກັນເລີຍທີ່ວ່າເຂົ້າມາ. ນີ້ກະອອກໄປຂ້າງນອກສະໜາມບິນກະສາມາດສີດນ້ຳໄດ້ເລີຍ. ບ່າວພິມໄດ້ເຫັນຄລິບໜຶ່ງທຸກຄົນ ສາມາດສີດຢູ່ໃນສະໜາມບິນໄດ້ເລີຍນະ, ແບບຄ້າຍໆປືນສີດນ້ຳ ມີການເຕີມນ້ຳໃຫ້ພ້ອມບາງຈຸດ ກໍເອີ້ນວ່າສີດໃສ່ໃນສະໜາມບິນໄດ້ເລີຍນີ້. ບັນຍາກາດທຸກຄົນ ຫຼາຍຄົນກໍໃຫ້ຄວາມສົນໃຈເລີຍ, ໂດຍສະເພາະກໍແມ່ນຊາວຕ່າງຊາດນີ້ແຫຼະ, ພວກເຂົາກໍພາກັນມາລຸມມາຕ້ອມນະ. ໄດ້ເຫັນບັນຍາກາດເຂົ້າມາປຶບ ກໍຖືວ່າເຫັນຄວາມເປັນໄທເລີຍ. ບໍ່ວ່າຈະເປັນຊຸດໄທທີ່ວ່າໃສ່ລໍຕ້ອນຮັບ ການເສີດຫຸ່ນ ແລ້ວກະບັນຍາກາດທີ່ມີການຕົບແຕ່ງທີມອອກເປັນແບບເທດສະການສົງການຫັ້ນແຫຼະ ວັນສົງການໄທ. ນີ້ທຸກຄົນ ນ້ອງສາວຄົນນີ້ແຫຼະ ທີ່ວ່າ ໂອ້ໂຫ ຄລິບໜຶ່ງທຸກຄົນ ດຽວທຸກຄົນກໍໄດ້ເຫັນພ້ອມບ່າວພິມແຫຼະ. ເຂົາດີໃຈມາກນະທຸກຄົນ ນ້ອງສາວຄົນເມື່ອກີ້ ສາວນ້ອຍຝຣັ່ງ. ຜູ້ຄົນໄດ້ເຫັນກໍຄົງຈະຕ້ອງອົດໃຈບໍ່ໄຫວ ທີ່ຈະຍົກມືຖືຂຶ້ນມາຖ່າຍຄລິບຖ່າຍຮູບທຸກຄົນ. ເພາະວ່າບັນຍາກາດນີ້ກໍປີໜຶ່ງກໍຈະເຫັນພຽງແຄ່ຄັ້ງດຽວ. ນີ້ ບາຍບາຍກ້ອງ ແຕ່ວ່າພິມຍັງບໍ່ຮູ້ວ່າໃນກ້ອງສີນ້ຳເງິນນີ້ຄືອະໄລນະທຸກຄົນ. ນີ້ທຸກຄົນດູເລີຍທຸກຄົນ ຄລິບນ້ອງສາວຄົນນີ້ ຝຣັ່ງຄົນນີ້ ເຂົາດີໃຈມາກທຸກຄົນ. ໂອ້ໂຫ ແບບໄດ້ປືນສີດນ້ຳທຸກຄົນ ກະໂດດໂດດເຕັ້ນ ແລ້ວກະພ້ອມກັບຮອຍຍິ້ມທີ່ສົດໃສຂອງສາວນ້ອຍຝຣັ່ງຄົນນີ້ນະທຸກຄົນ. ເຂົາກະຖືກພໍ່ແມ່ພາມາທ່ຽວໃນຊ່ວງສົງການໄທນະ ກະຖືວ່າໄດ້ຮັບຂອງລາງວັນໄປ ເປັນປືນສີດນ້ຳນະ. ທັງພີ່ສາວຂອງເຂົານະທຸກຄົນ ຂໍກອດຫຸ່ນເສີດນິດໜຶ່ງທີ່ວ່າມອບປືນສີດນ້ຳໃຫ້. ຫາໃສບໍ່ໄດ້ນະທຸກຄົນ ຄວາມສຸກ ການຕ້ອນຮັບແບບອົບອຸ່ນຈາກເມືອງໄທນະທຸກຄົນ ແບບນີ້ເລີຍ. ນີ້ ຫຼາກຫຼາຍສີສັນ ຫຼາກຫຼາຍຮອຍຍິ້ມທີ່ເຮັດໃຫ້ຄົນທົ່ວໂລກຢາກຈະມາທ່ຽວປະເທດໄທທຸກຄົນ. ແລະ ລ່າສຸດທຸກຄົນ ຄລິບທີ່ວ່າພິມນຳສະເໜີໄປວານນີ້ ມື້ນີ້ກໍໄດ້ເກີດຂຶ້ນແລ້ວນະທຸກຄົນ. ມາ ຫຼັງຈາກເດີນທາງເຂົ້າມາເຖິງເມືອງໄທແລ້ວ ຝຣັ່ງກໍບໍ່ໄດ້ລໍຊ້າທຸກຄົນ ໄປສາດນ້ຳກັນເລີຍ ຄລິບສົດໆຮ້ອນໆທຸກຄົນ. ສາດນ້ຳຢູ່ທີ່ເມືອງໄທ ຖະໜົນປະເທດໄທທຸກຄົນ. ໂອ້ໂຫ ບັນຍາກາດຄຶກຄື້ນມາກ ເປົ້າໝາຍທີ່ພວກເຂົາຢາກຈະມາຫຼິ້ນທຸກຄົນ. ມາ ຕໍ່ໄປທຸກຄົນ ວັນແລກເລີ່ມແລ້ວ ກໍຄືເທດສະການດົນຕີແບບຍິ່ງໃຫຍ່ນີ້ເລີຍທຸກຄົນ ກໍຄື H2O ທີ່ວ່າພິມທຳຄລິບມື້ວານນີ້. ມື້ວານນີ້ກໍເປັນວັນແລກທຸກຄົນ ເພາະວ່າງານຈະຈັດ 3 ວັນນະ ວັນທີ 11 ເຖິງວັນທີ 13. ມື້ນີ້ກໍເປັນວັນທີ 12 ກັນແລ້ວ ກໍຄືວ່າເປັນວັນທີ 2 ນະ ເຫຼືອພຽງແຄ່ວັນດຽວ. ນີ້ບັນຍາກາດກ່ອນເລີ່ມງານວັນທຳອິດທຸກຄົນ ໂອ້ຍ ຄົນເຍອະມາກ. ເຂົາບອກວ່າຕັ້ງແຕ່ລານຈອດລົດ ຕັ້ງແຕ່ໜ້າປະຕູເຂົ້າ ຄົນເຕັມຄົນແໜ້ນກັນແລ້ວວັນແລກນະ. ເຄື່ອງສຽງມະຫຶມມາ ແລ້ວກໍໄຟແສງສີໂຄດອະລັງການທີ່ສຸດໃນໂລກທຸກຄົນ ຈັດເຕັມນະ. ພີ່ວູດດີ້ເຂົາຈັດໃຫ້ເຕັມຢູ່ແລ້ວ ແລະ ຄົນທີ່ວ່າໄປວັນແລກກະ ໂອ້ໂຫ ຈົນໄມ່ມີທີ່ຈະຢືນເລີຍທຸກຄົນ ຫຼາຍແຮງ ເພາະວ່າເປັນງານລະດັບໂລກນະ H2O. ສາວຝຣັ່ງກໍມາທຸກຄົນ ທີ່ພວກເຂົາວາງແຜນມາທ່ຽວສົງການຢູ່ທີ່ເມືອງໄທຢູ່ແລ້ວ. ນີ້ ໂອ້ໂຫ ໂບກທຸງຊາດໂດຍທຸກຄົນ. ນ້ຳກໍຖືວ່າເຢັນຊຸ່ມຊ່ຳກັນຕັ້ງແຕ່ຕອນເລີ່ມງານກັນເລີຍທຸກຄົນ ເພາະວ່າເລີ່ມງານກໍປະມານຕອນເຢັນນະ ປະມານ 16 ໂມງທຸກຄົນ 16 ໂມງເຢັນ. ນີ້ ຄົນແໜ້ນເລີຍທຸກຄົນ ຢາກໃຫ້ທຸກຄົນໄດ້ເບິ່ງຄລິບນີ້ວ່າເຍອະຂະໜາດໃດນະ ເຍອະຈິງໆ. ງານຈັດໄດ້ 3 ວັນ ເຊິ່ງວ່າຕອນນີ້ ເວລານີ້ທີ່ທຸກຄົນກຳລັງດູຄລິບຂອງບ່າວພິມຢູ່ນີ້ ກໍເປັນວັນທີ 2 ແລ້ວ ຫຼາຍຄົນກໍຖືວ່າຢູ່ໃນສະຖານທີ່ນີ້ເລີຍທຸກຄົນ ງານ H2O ນະ ຄົນແໜ້ນມາກທຸກຄົນ. ຜູ້ໃດບໍ່ທັນກໍມື້ນີ້ເປັນມື້ທີ 2 ແລ້ວ ວັນທີ 2 ແລ້ວ ພ້ອງນີ້ວັນສຸດທ້າຍ ກໍຢ່າລືມໄປມ່ວນໄປມັນກັນໄດ້ພີ່ນ້ອງ ໄປມ່ວນກັນມັນກັນໄດ້ ເພາະວ່າສົງການກໍປີໜຶ່ງກໍມີພຽງແຄ່ຄັ້ງດຽວນະ. ຖ້າວ່າພາດແລ້ວກໍລໍຖ້າປີຕໍ່ໄປ ປີນີ້ກໍຈັດເຕັມແນ່ນອນ ປີຕໍ່ໄປກໍຈັດໜັກອີກຕື່ມທຸກຄົນ. ແຕ່ລະປີບໍ່ມີຫຍັງທີ່ວ່າຄືເກົ່ານະ ສຳລັບເມືອງໄທ ເພາະວ່າເຂົາໃສ່ໃຈກັບເລື່ອງຂອງງານເທດສະການປະເພນີໄທຢູ່ແລ້ວ. ນີ້ ນ້ຳກໍສີດອອກມາຕະຫຼອດທຸກຄົນ ຊຸ່ມຊ່ຳກັນເລີຍນະ ຈຸດພຸຈຸດຫຍັງໄປພ້ອມ ດີເຈກໍເປີດເພງຈັດເພງ ໃຫຍ່ມາກທຸກຄົນ ໃຫຍ່ສຸດໆ ງານນີ້. ບ່າວພິມວ່າມີຄົນລາວໄປທ່ຽວເຍອະນະທຸກຄົນ ດຽວພ້ອງນີ້ຈະຫາຄລິບຄົນລາວໄປທ່ຽວງານດົນຕີ ງານ H2O ຂອງເມືອງໄທ ງານລະດັບໂລກແບບນີ້ ໃຫ້ທຸກຄົນໄດ້ເບິ່ງວ່າຄົນລາວໄປທ່ຽວເຂົາຈະມີຄວາມຮູ້ສຶກຍັງໄງທຸກຄົນ. ດຽວພ້ອງນີ້ໄດ້ເຈີຄລິບກັນຢ່າງແນ່ນອນທຸກຄົນ ແຕ່ວ່າມື້ນີ້ຂໍເອົາຄລິບໂດຍລວມໃຫ້ເບິ່ງກ່ອນ ກັບການຕ້ອນຮັບນັກທ່ອງທ່ຽວຕັ້ງແຕ່ລົງມາຈາກເຄື່ອງບິນ ເຂົ້າມາສະໜາມບິນ ກໍຖືວ່າໄດ້ຮັບການຕ້ອນຮັບຈາກພີ່ນ້ອງຊາວໄທຢ່າງອົບອຸ່ນ. ແລ້ວກໍງານທີ 2 ນີ້ເລີຍທຸກຄົນ ວັນແລກ ໂອ້ໂຫ ດັງກັນແບບລະດັບໂລກຈິງໆນະ ແຕ່ລະປີທຸກຄົນ. ນີ້ກໍເປັນສີສັນຂອງສົງການ ທີ່ວ່າເມືອງໄທໄດ້ມີການຈັດຕ້ອນຮັບນັກທ່ອງທ່ຽວຊາວຕ່າງຊາດ ພ້ອມກັບຊາວເອເຊຍ ຊາວໄທນະທຸກຄົນ ໄດ້ມ່ວນໄດ້ມັນກັນ. ຜູ້ໃດຍັງບໍ່ທັນໄດ້ໄປກໍວາງແຜນກຽມໄປກັນໄດ້ ພ້ອງນີ້ ມື້ນີ້ ແລ້ວກໍຈົນຈົບວັນສົງການເລີຍແຫຼະ. ໂອ້ຍ ຫຼິ້ນຈົນເໜື່ອຍນະທຸກຄົນ. ແລ້ວກໍຢ່າລືມຄິດແດ່ທຸກຄົນ ເວລາໃຊ້ຈ່າຍ ລາຍຈ່າຍກໍອາດຈະເຍອະນະ ຊ່ວງສົງການກໍບໍ່ໄດ້ຫຍັງແບບ ຫາເງິນຫຍັງລຳບາກ ກໍໃຫ້ປະຢັດໃຊ້ປະຢັດຈ່າຍ ຊ່ວງນີ້ເສດຖະກິດກໍບໍ່ດີແດ່ ແຕ່ວ່າພະຍາຍາມຫຼິ້ນນ້ຳເອົາ ບໍ່ຕ້ອງກິນຫຼິ້ນຟຸມເຟືອຍນະທຸກຄົນ. ຂອບຄຸນຫຼາຍໆທຸກຄົນ ສະຫວັດດີວັນສົງການໄທ ສຳລັບບ້ານບ່າວພິມກໍອາດຈະລຽກວ່າວັນປີໃໝ່ນະທຸກຄົນ ວັນປີໃໝ່ລາວນະທຸກຄົນ. ຂອບຄຸນຫຼາຍໆ ຮັກສາສຸຂະພາບກັນທຸກຄົນ ຫຼິ້ນຢ່າງສະໜຸກສະໜານເດີ ບາຍບາຍ.